ཐོ་ཐོ་ནམ་ཟ་ནམ་ཟ་ས་ན་སི་བིང་མི་ཟ་ནོན་ཟ་ན་ག་ཏོ་ང་ཏང་ན་ཁོར་ཡུག་ཉིས་ཀ་ཕན་ཁེ་ཐོབ་ཅེན། སྐྱོད་ང་ཏེ་ལྟེན་དོ་ག་ཚུག་ག་ཆེན་འདུག། ས་ན་སི་ཟ་ནོན་ཟང་ཞིམ་པོ་ཨིན། ཅི་ཡ་ཟེར་ན་ས་ན་སི་ཐོ་བི་ཟ་རིགས་སུན་སྨིན་ནེ་ཚོས་སེ་མེད་པ་ཙོང་ཅ་མེན། འདི་ཟ་ནོན་ནིས་ང་ཏང་ནད་མེད་ཚད་མེད་ཙང་ཞག་ཅ་ཨིན། ཅི་ཡ་ཟེར་ན་དོན་ཡང་ནུག་ཕན་མི་ཟན་ཆུད་སྟོབས་ཤུགས་སུན་མང་སེ་ཡོང་ཅེན་ཡང་དོན་ལ་སྐྱོལ་ཙོགས་སང་མང་སེ་ཆ་ཅ་མེན། ཐོ་ནམ་ཟ་ན་ཉམ་བི་ཟན་ཟ་ཅེས་པོས་ང་ཏི་ཟ་མེ་ཡང་ནུག་ཕྲོས་ན་ཕྲོས་ནི་ཟན་དྲེས་སེ་ང་ཏང་ཟ་ནི་ཀ་སུན་ཅུག་ཅང་མེན། དོ་ནི་རིན་པོའང་ཉིན་ཚེ་ཡོང་ཅེན་ཡང་དོ་ང་ཏི་ཁོར་ཡུག་པོ་ལའང་ཕན་ཅ་ཨིན། ཟན་པོ་ཙམ་ཅིག་ལོགས་སོ་ལོགས་སོ་ཡུལ་ལོན་ན་ཁྱོངས་སེ་ང་ཏི་ཟ་མེ་ཡང་ནུག་དྲེས་སེད་ན་དོ་ཚིག་ང་ཏི་ཁོར་ཡུག་པོ་ཡང་ནུག་ཀར་བ་ནང་འཕེལ་ཅ་ཨིན། ཟ་རིགས་སུན་ཨར་དེར་ན་ཁྱོང་མི་བགས་ལ་རུལ་ལེ་མགོ་བཏང་ཆ་ཅེན་ཡང་དོ་བ་ཚིག་རང་ཡུལ་ལི་ས་ན་སི་ཟ་ནོན་ཟ་ན་དེ་དྲོ་གྲང་སག་ཆ་ཅ་མེན། ཡང་ལ་ཞུགས་པེ་ཀ་ས་ན་སི་ཟ་ནོན་ཟ་ཅེས་པོས་དེ་ཡུལ་ལི་དཔལ་འབྱོར་པོ་ལའང་མགོ་ཡར་ཁྱོང་ཅ་ཨིན། དེ་ཁེབ་གྲགས་པོ་Food Safety and Drug Control Organization UT ལ་དྭགས་སི་ཕྱོགས་ན་མི་མང་སི་ཕན་ཐོགས་སི་ཡང་སྤེལ་ཨིན།